ຫົວມັນເຈືອກຂຶ້ນໄປນີ້ ແມ່ນ ຫົວມັນສັ່ນເທີເລີຂຶ້ນໄປຈັ່ງຊີ້ນະ ມັນແບບວ່າ ເຮົານີ້ຊິບໍ່ລົ້ມບໍ່ ເຮົາຢູ່ຫັ້ນ ເຮົາຊິບໍ່ຫງາຍທ້ອງບໍ່ນະ ມັນກໍເປັນແບບວ່າຂໍ້ສົງໄສຄົນບໍ່ເຄີຍນັ່ງນະ ມັນຂຶ້ນໄປແບບນີ້ເດ້ ຈີດຂຶ້ນໄປແບບນີ້ນະ ພໍຂຶ້ນໄປແລ້ວ ທຸກຄົນຄັບ ວັນນີ້ນະຄັບ ບ່າວຍອດໄດ້ເດີນທາງນະຄັບ ມາທີ່ດອນເມືອງນະຄັບ ສະໜາມບິນດອນເມືອງໄດ້ເຫັນນະຄັບ ຊຶ່ງບ່າວຍອດເອງນະຄັບ ຕັ້ງແຕ່ເກີດມານະຄັບ ກໍຖືວ່າ 30 ປີແລ້ວ ໄມ່ມີໂອກາດນະຄັບນະ ໄມ່ມີໂອກາດທີ່ຈະໄດ້ນັ່ງເລີຍນະຄັບນະ ວັນນີ້ນະຄັບ ເຖິງແມ້ວ່າບ່າວຍອດຍັງໄມ່ມີໂອກາດເນາະ ຍັງໄມ່ມີປັນຍາທີ່ຈະນັ່ງ ຫຼືວ່າຍັງມີຄວາມກົວຢູ່ນະຄັບ ແຕ່ວັນນີ້ຢາກຖ່າຍ ແລ້ວກໍຢາກພາພໍ່ພາແມ່ນະ ຢາກພາອີ່ພໍ່ອີ່ແມ່ເດ້ຄັບເນາະ ມານັ່ງເຄື່ອງບິນນະຄັບ ເບິ່ງຄັບ ບ່າວຍອດເຄີຍເຫັນແຕ່ໃນທີວີ ເຄີຍເຫັນແຕ່ໃນໂທລະທັດເນາະ ຍັງບໍ່ເຄີຍໄດ້ມານັ່ງຈັກເທື່ອເດ້ ບ່າວສົມໝາຍເດ້ ຍັງບໍ່ເຄີຍໄດ້ມານັ່ງຈັກເທື່ອ ແມ່ນ ມັນກໍຢາກນັ່ງຢູ່ ຢ້ານເນາະ ຖ້າສົມມຸດ ຖ້າມີໂອກາດຢາກນັ່ງບໍ່ ຫຼືວ່າຈັ່ງໃດ? ກໍຍັງຢ້ານຢູ່ ຄັນມີໝູ່ກໍແບບວ່າ ສົມມຸດວ່າມີໂອກາດກໍຢາກນັ່ງຢູ່ ແຕ່ຕ້ອງມີໝູ່ພ້ອມເດ້ ບໍ່ ຜູ້ດຽວເດ້ ບໍ່ກ້ານັ່ງ ຜູ້ດຽວບໍ່ກ້ານັ່ງ ຜູ້ດຽວບໍ່ກ້ານັ່ງນະຄັບ ບ່າວຍອດຍັງບໍ່ກ້ານັ່ງວ່າຜູ້ດຽວ ເພາະວ່າຢ້ານເດ້ ເພາະວ່າເຮົາຂຶ້ນໄປຫັ້ນນະ ເຮົາແນມບໍ່ເຫັນຖະໜົນເດ້ ມັນຊິມີຖະໜົນບໍ່ ຖ້າຂຶ້ນໄປນີ້ ບ່າວສົມໝາຍ ບ່າວສົມໝາຍຄິດວ່າມັນຊິມີຖະໜົນບໍ່? ກໍຍັງບໍ່ຮູ້ຄືກັນ ບ່າວສົມໝາຍກໍບໍ່ເຄີຍຂຶ້ນຄືກັນ ບໍ່ເຄີຍຂຶ້ນຄືກັນ ອໍ ສົມມຸດວ່າເຮົາຂຶ້ນໄປແລ້ວມັນຊິມີຫົນທາງຄືແບບວ່າລົດໄຟນີ້ບໍ່ ມັນຊິມີເລນບໍ່ ເຮົາກໍຍັງສົງໄສວ່າ ຍັງສົງໄສຢູ່ ມັນໄປໄດ້ຈັ່ງໃດ ຂຶ້ນໄປແລ້ວນີ້ ມັນຊິມີຫຼຸມມີບໍ່ບໍ່ ຄືບ່າວສົມໝາຍວ່ານະເນາະ ແມ່ນ ແບບວ່າ ມັນຊິແບບວ່າເບກຈຶກເບກຈຶກບໍ່ ມັນເບກໄດ້ບໍ່ ຫຼືວ່າມັນໄປຕະຫຼອດເລີຍນະ ເຮົາກໍຍັງມີຄວາມຢ້ານຄວາມກົວຢູ່ ຜູ້ໃດມັນໄປແລ້ວບ່າວສົມໝາຍ ໂອ້ ເນາະ ກໍແບບວ່າຢາກພາພໍ່ພາແມ່ນະຄັບນະ ມາເບິ່ງນະຄັບນະ ແຕ່ວ່າຕອນນີ້ເຮົາມີໂອກາດຈະໄດ້ເບິ່ງເນາະ ຍັງບໍ່ມີໂອກາດນັ່ງນະຄັບ ຖາມວ່າເຮົາຊິມີປັນຍານັ່ງບໍ່ ຖ້າເວົ້າຕາມຄວາມຈິງ ຖ້າມັນເປັນໂອກາດທີ່ແບບວ່າ ເຂົາຮ້ອງວ່າສຸກເສີນເນາະ ເຮົາກໍອາດຈະໄດ້ນັ່ງ ແຕ່ວ່າໂດຍທົ່ວໄປແລ້ວເຮົານັ່ງລົດເນາະ ມັນລາຄາຖືກກວ່າ ມັນລາຄາຖືກກວ່າ ເພາະສະນັ້ນເຮົາກໍເລືອກທີ່ຈະນັ່ງລົດ ແຕ່ຖ້າວ່າຢາກນັ່ງບໍ່ເຄື່ອງບິນ ຢາກນັ່ງເດ້ເນາະ ບ່າວຢາກຖາມວ່າໄປກັບເນາະ ຈາກດອນເມືອງນີ້ຄັບ ໄປກັບໄອ້ນະຄອນພະນົມເນາະ ຕົ໋ວນີ້ລາຄາຈັກບາດເນາະ ອັນນີ້ກໍຢາກຖາມວ່າຕົ໋ວມັນນີ້ລາຄາຈັກບາດເນາະ ແຕ່ຖາມວ່າຢູ່ລາວເຮົານີ້ມີບໍ່ ຢູ່ລາວກໍມີນະຄັບ ສະໜາມບິນ ແຕ່ວ່າຢູ່ຈັງຫວັດບ່າວຍອດຢູ່ ອຳເພີບ່າວຍອດຢູ່ ມັນບໍ່ມີ ຢູ່ໃນວຽງຈັນເນາະ ຢູ່ທີ່ສະໜາມບິນວັດໄຕຈັ່ງຊີ້ນະ ຢູ່ສະໜາມບິນຫຼວງພະບາງວ່າຊີ້ນະ ຢູ່ຕົວເມືອງໃຫຍ່ ຕົວເມືອງໃຫຍ່ ເຮົາກໍຖາມວ່າມີບໍ່ ມີ ແຕ່ເຮົາບໍ່ເຄີຍໄດ້ເຫັນນະ ແຕ່ພໍເຮົາມາເຫັນໃນປະເທດໄທນີ້ກໍ ໂອ້ໂຫ ມັນກໍຮູ້ສຶກວ້າວເດ້ ບ່າວສົມໝາຍ ຮູ້ສຶກວ້າວເດ້ ຮູ້ສຶກປະທັບໃຈເດ້ ເພາະວ່າເຮົາເຄີຍເບິ່ງແຕ່ໃນໂທລະທັດນະ ແຕ່ພໍເຮົາມາເບິ່ງຕົວຈິງ ມັນສັ່ນຂຶ້ນໄປແບບນີ້ ມັນສັ່ນຂຶ້ນໄປແບບນີ້ນະ ເຮົາຊິຈັບແບບນີ້ບໍ່ ເຮົາຫັ້ນນະ ຈັ່ງວ່າ ເຮົາຢູ່ໃນຫັ້ນນະ ມັນຊິມີຕົວຈັບບໍ່ເນາະ ມັນຕ້ອງມີຕົວລັອກບໍ່ເນາະ ມັນກໍໜ້າຊິມີແບບວ່າພວກເຊບຕົງເຊບຕີ້ຫຍັງ ເນາະ ເພາະວ່າມັນຂຶ້ນໄປ ມັນຂຶ້ນໄປຄືຊີ້ແໝ ບ່າວສົມໝາຍ ມັນຂຶ້ນໄປຄືຊີ້ເນາະ ມັນບໍ່ໄດ້ແບບວ່າຂຶ້ນໄປແບບຊີ້ນະ ຫົວມັນເຈືອກຂຶ້ນໄປນີ້ ສັ່ນເທີເລີ ແມ່ນ ຫົວມັນສັ່ນເທີເລີຂຶ້ນໄປຄືຊີ້ນະ ມັນແບບວ່າ ເຮົານີ້ຊິບໍ່ລົ້ມບໍ່ ເຮົາຢູ່ຫັ້ນ ເຮົາຊິບໍ່ຫງາຍທ້ອງບໍ່ນະ ມັນກໍເປັນແບບວ່າຂໍ້ສົງໄສຄົນບໍ່ເຄີຍນັ່ງນະ ມັນຂຶ້ນໄປແບບນີ້ເດ້ ຈີດຂຶ້ນໄປແບບນີ້ນະ ພໍຂຶ້ນໄປແລ້ວບໍ່ຮູ້ວ່າຈັກຊິມີຫຼຸມມີບໍ່ຫຼືບໍ່ ມັນແບບວ່າ ສິ່ງທີ່ສຳຄັນເລີຍ ນີ້ໆໆ ມັນຂຶ້ນໄປເດ້ ບ່າວສົມໝາຍເດີ ນີ້ບ່າວສົມໝາຍ ນີ້ມັນມາແລ້ວນີ້ ມາພີ້ ມາພີ້ ນີ້ໆ ນີ້ ຊູມເບິ່ງບ່າວສົມໝາຍນີ້ ເຫັນບໍ່ ຊູມເບິ່ງ ຊູມເບິ່ງ ທັນບໍ່ ຊູມທັນບໍ່ ນີ້ໆໆໆ ນີ້ເບິ່ງມັນຂຶ້ນນະ ເບິ່ງມັນຂຶ້ນນະ ນັ້ນໆໆໆ ນັ້ນໆໆ ເຫັນບໍ່ ມັນຂຶ້ນ ມັນຂຶ້ນເຈືອກໄປ ເບິ່ງເດີ ມັນຊິຂຶ້ນຮອດໃສເດີ ເບິ່ງເດີ ເບິ່ງເດີ ຮອດໃສມັນຈັ່ງຊິຢຸດເນາະ ມັນເປັນເສັ້ນທາງເດ້ນະ ເບິ່ງເດີ ເບິ່ງເດີ ມັນຂຶ້ນ ມັນເຈີດຂຶ້ນໄກພໍສົມຄວນເດ້ພຸ້ນນະ ມັນຊິຮອດຂີ້ອັນນັ້ນນະ ພຸ້ນນະ ມັນຊິຮອດກ້ອນເມກພຸ້ນນະ ມັນຂຶ້ນໄປເຕັກໆເດ້ ບ່າວສົມໝາຍເດ້ ເຫັນບໍ່ ມັນຂຶ້ນໄປອີກເດ້ນະ ມັນຈື່ທາງເນາະ ເຮົາຄືແນມບໍ່ເຫັນເນາະ ບ່າວສົມໝາຍເນາະ ເຮົາແນມບໍ່ເຫັນໄອ້ທາງມັນຫັ້ນນະ ວ່າທາງມັນໄປແບບໃດ ມັນເປັນຊື່ແບບນີ້ບໍ່ ເພາະວ່າເຮົາແນມບໍ່ເຫັນນີ້ ເຫັນບໍ່ ມັນໂລ່ງໆຫັ້ນນະ ແຕ່ວ່າພໍມັນຂຶ້ນໄປນີ້ ມັນຂຶ້ນໄປຈຶກພຸ້ນ ໂອ້ ຜູ້ບ່າວສົມໝາຍມັນຍັງຂຶ້ນໄປເຕັກຢູ່ ຍັງມາຕິດໆຢູ່ເນາະ ແມ່ນໆໆໆ ຄືບ່າວຍອດຢາກພາພໍ່ພາແມ່ເດ້ ຖ້າມີໂອກາດ ຖ້າມີໂອກາດ ແຕ່ບໍ່ຮູ້ວ່າເພິ່ນຊິກ້ານັ່ງ ເພິ່ນກໍຢ້ານບໍ່ກ້າຄືເຮົານີ້ແຫຼະ ແມ່ນ ເຮົາເປັນລູກຍັງບໍ່ກ້າເນາະ ເພິ່ນແຮງບໍ່ກ້າແຫຼະ ເພິ່ນຍັງບໍ່ເຄີຍເຂົ້າມາໃນເມືອງ ຜູ້ເຖົ້າກໍຍັງຢ້ານເນາະ ໂອ້ຍ ມັນຊິ ຢູ່ແຕ່ປ່າຢູ່ແຕ່ສວນ. ແມ່ນ ມັນຊິມີຫຼຸມມີບໍ່ບໍ່ເນາະ ມັນຊິຂຶ້ນໄປ ມັນຊິຂຶ້ນໄປໄດ້ບໍ່ເນາະ ມັນກໍຈັ່ງເປັນຂໍ້ສົງໄສເນາະ ບ່າວສົມຫວັງ. ຊິບໍ່ຄືຂະເໝນຂຶ້ນບັນໄດເລື່ອນເນາະ. ມັນຊິປານເໝືອນຂະເໝນຂຶ້ນບັນໄດເລື່ອນເນາະ. ບໍ່ຄື ພວກລາວເຂົາກໍບໍ່ເຄີຍຂຶ້ນເນາະ ບ່າວສົມຫວັງ. ເຂົາບໍ່ເຄີຍຂຶ້ນ. ບາງຄົນກໍຍ່ອງເຍາະໂດດຂຶ້ນຫັ້ນນະ. ຍ້ອນວ່າບໍ່ເຄີຍ. ເຂົາກໍຢ້ານແບບນັ້ນແຫຼະ. ພາພໍ່ພາແມ່ມາທ່ຽວ. ແມ່ນໆໆ ນີ້ຄືພາບບັນຍາກາດນະຄັບ ທີ່ເຮົາໄດ້ເຫັນນະຄັບ ມັນມີຫຼາຍສາຍການບິນເດ້ນີ້ ມີແອເອເຊຍແມ່ນບໍ່? ແອເອເຊຍ ແລ້ວກໍມີແອຫຍັງ ແອລາຍບໍ່? ນູ່ນ ມີຫຼາຍສີເດ້ ບ່າວສົມໝາຍເດ້ນະ. ຂຶ້ນອີກແລ້ວເນາະ. ເດໆໆ ໄປອີກແລ້ວ ເຫັນບໍ່? ນີ້ໆ ມັນເວີນຂຶ້ນນະ ເດໆໆ ມັນເຈີດຂຶ້ນນົກອີແອ່ນນີ້ ເຫັນບໍ່? ໂອ້ ໂອ້ ເນາະໆ ເປັນແບບນີ້ ບ່າວສົມໝາຍ ເຫັນບໍ່? ເນາະ ບ່າວສົມໝາຍ ເປັນແບບນັ້ນນີ້ ບ່າວສົມໝາຍ ເຫັນບໍ່? ໂອ້ ເນາະ ຂອງແທ້ອີ່ຫຼີ ບ່າວສົມໝາຍ ມັນເຈີດຂຶ້ນມາ ຢ້ານເນາະ ບ່າວຍອດກໍຢ້ານ ບ່າວສົມໝາຍ. ຢ້ານແລ້ວ ແລ້ວມັນຂຶ້ນ ມັນຊິບໍ່ອຽງຂຶ້ນມາແນ່. ຢ້ານແນ່ ເຮົາວ່າມັນຂຶ້ນໄປນະ ມັນຂຶ້ນໄປເນາະ ເຮົາບໍ່ຮູ້ ປົກກະຕິເຮົານັ່ງລົດມັນຊິໄປແບບນີ້ແມ່ນບໍ່? ແມ່ນ. ເຄີຍນັ່ງແຕ່ ອັນນີ້ມັນເວີນຂຶ້ນຈັ່ງຊີ້ ມັນເວີນຂຶ້ນຈັ່ງຊີ້ ບ່າວສົມໝາຍ ມັນເວີນຂຶ້ນຈັ່ງຊີ້ນະ ມັນເປັນຕາຢ້ານເນາະ ເຮົາບໍ່ຮູ້ວ່າຂ້າງໃນມັນມີອັນມັດບໍ່? ບ່າວສົມໝາຍຄິດວ່າມັນມີອັນມັດບໍ່? ມັນໜ້າຊິມີແບບ ອັນມັດທ້ອງເຮົາບໍ່? ແມ່ນ ອັນມັດທ້ອງ. ມີເຊບຕີ້ບໍ່? ເຊບຕີ້ ເນາະ ເພາະວ່າຖ້າເຮົາຂຶ້ນໄປເນາະ ມັນຊິຫງາຍທວນໄປຊີ້ນະ. ແມ່ນໆ. ເຮົາຢາກຝາກເຖິງຫຍັງທີ່ວ່າຄົນຍັງບໍ່ທັນມາເຫັນມາຫຍັງນີ້ນະ ຈາກບ້ານເຮົານະ? ກໍຢາກໃຫ້ມາເບິ່ງເນາະ ຢາກໃຫ້ມາເບິ່ງ ເພາະວ່າບາງຄົນກໍຍັງມີ ເຂົາຮ້ອງວ່າຄວາມຢ້ານເນາະ ບ່າວຍອດເອງກໍຍັງຢ້ານຢູ່ໃນການນັ່ງເຄື່ອງບິນ ແຕ່ວ່າໄດ້ມາເຫັນແລ້ວກໍເປັນບຸນຕາແລ້ວເນາະ ເພາະວ່າເຮົາເຄີຍເຫັນແຕ່ໃນທີວີ ເຄີຍເຫັນແຕ່ໃນໂທລະທັດເນາະ ມາເບິ່ງຕົວຈິງກໍໃຫຍ່ກວ້າງແຮງ ບ່າວສົມໝາຍ ພຸ້ນນະ ຮອດພຸ້ນເດ້ ເຫັນບໍ່? ມັນກໍມີຄວາມໃຫຍ່ຄວາມກວ້າງແຮງ ແລ້ວກໍມີຄວາມທັນສະໄໝ ມີຄວາມສະອາດພ້ອມເນາະ ຖ້າຫາກວ່າຜູ້ໃດເນາະ ໄດ້ມາເຫັນຄລິບນີ້ ກໍຢາກໃຫ້ເບິ່ງເນາະ ໃຫ້ເບິ່ງຄວາມຈິງວ່າປະເທດໄທມັນຈະເລີນຂະໜາດໃດເນາະ ແຕ່ວ່າເຮົາເປັນຄົນລາວ ເຮົາບໍ່ເຄີຍເຫັນນະ ເຮົາກໍມາຈາກບ້ານນອກບ້ານນາເນາະ. ແມ່ນ. ເຮົາກໍຢາກພາພໍ່ພາແມ່ ໂອ້ໂຫ ມັນຂຶ້ນອີກແລ້ວ ບ່າວສົມໝາຍ ເຫັນບໍ່? ຂຶ້ນໄດ້ຕະຫຼອດ ຈັກນາທີຂຶ້ນເທື່ອໜຶ່ງ. ແມ່ນໆໆ ຄືມີຕະຫຼອດເນາະ ມີຕະຫຼອດ ຄືປະມານ 3-4 ນາທີເນາະ ຂຶ້ນເທື່ອໜຶ່ງເນາະ ແລ້ວກໍມັນມີຫຼາຍສາຍການບິນເນາະ ວ່າເຮົາຊິເລືອກນັ່ງວ່າ ນັ່ງແອລາຍບໍ່ເນາະ ນັ່ງໄອ້ນັ້ນນະ ແຕ່ລະສີນະ ບ່າວຍອດກໍບໍ່ຮູ້ດອກ ບໍ່ເຄີຍນັ່ງເນາະ ແຕ່ມັນມີຈັກສີ ຈັກສີ ມັນມີຫຼາຍສີ ສາມສີ່ສີເນາະ. ມີທຸກການບິນເນາະ ຢູ່ນີ້ເນາະ. ແມ່ນໆໆ ກໍຖືວ່າເປັນສະໜາມບິນທີ່ອັນດັບສອງ ອັນດັບສອງຂອງປະເທດໄທເນາະ ສະໜາມບິນທີ່ໃຫຍ່ທີ່ສຸດກໍຄືສຸວັນນະພູມແຫຼະ. ໂອ້ໂຫ ນະ ສຳລັບຄລິບນີ້ນະຄັບ ກໍຖືວ່າຢາກເປັນແນວທາງນະຄັບນະ ສຳລັບຄົນລາວທີ່ຍັງບໍ່ເຄີຍມາເນາະ ຍັງບໍ່ເຄີຍມາກໍຢາກມາເບິ່ງ ກໍມາເບິ່ງໄດ້ຢູ່ທີ່ ຖ້າເຮົານັ່ງລົດຢູ່ສະຖານີເນາະ ບາງຊື່ກໍມາລົງດອນເມືອງເນາະ ຫຼືວ່າເຮົາຊິມານັ່ງຢູ່ໃສກໍໄດ້ ມາລົງນີ້ ເຮົາກໍຈະໄດ້ມີໂອກາດໄດ້ເຫັນເນາະ ໄດ້ມີໂອກາດໄດ້ເຫັນໄດ້ສຳຜັດໃນສິ່ງທີ່ເຮົາບໍ່ເຄີຍເຫັນ. ສຳລັບວັນນີ້ກໍສະຫວັດດີຄັບ.